ကျေးဇူးတော်ရှင်အေကမဟာပန္တိတမောဂုတ်ဆရာတော်ဘုရားကြီးမရဘူရာမြို့မင်္ဂလာရှိတာဓမ္မယုံကြီးဘော်တွင်9ရက်26ခုနှစ်၌ဟောကြားဆုံးမတော်မူအပ်သောအေဂိဝိသပုံနာအားမိနစ်ဥပမာပြပုံတရားတော်ဖြင့်ပရိစ္ဆာသမုပ္ပါဒ်ကိုခန္ဓာယခုဖြစ်နေတဲ့ခန္ဓာကြီးဟာပရိစ္ဆာသမုပ္ပါဒ်အစစ်ဖဲ ဆိုတာသဘောကြမှာဒိဋ္ဌိကပြုတ်တယ်အဲဒီပရိစ္ဆာသမုပ္ပါဒ်သဘောကြလို့ဒိဋ္ဌိပြုတ်မှာနိဗ္ဗာန်ကိုလည်းသဘောကြနိုင်တယ်ဒါကြောင့်ပရိစ္ဆာသမုပ္ပါဒ်နားလည်မှသာလျှင်မိမိခန္ဓာဖြစ်နေတဲ့ပရိစ္ဆာသမုပ္ပါဒ်နားလည်မှဒိဋ္ဌိပြုတ်ဒိဋ္ဌိပြုတ်မှာနိဗ္ဗာန်ကိုသဘောကြသဘောကြတဲ့ပုဂ္ဂိုလ်မှလည်းစန္ဒပြံဝရိယပြင်ပြီးဒီကာလ ပြင်းပြပြီးဒီကလာအထုတ်ဖြစ်တယ်ဆိုတာဒကာဓမ္မတွေမှတ်ထားကြပါဘုရား။ဒါပြင်ဒကာဓမ္မတွေစဉ်းစားစရာကောင်းတယ်။ဩဘုရားဘုန်းကြီးကပြောလိုက်တယ်နိဗ္ဗာန်ဘုရားဗာဒမင်္ဂနိဗ္ဗာန်သဘောကျဖို့ရေးကြည့်တယ်။နိဗ္ဗာန်သဘောကျရင်လည်းခန္ဓာပရိစ္ဆေသမုပ္ပါဒ်ကိုနားလည်မှဒိဋ္ဌိပြုတ်တယ်။ဒိဋ္ဌိပြုတ်မှလည်းနိဗ္ဗာန်ကိုသဘောကျနိုင်တယ်ဆိုတော့ နိဗ္ဗာန်ရန်တောင်းပြီးဒီကလာအရန်လိုချင်တဲ့ပုဂ္ဂိုလ်နဲ့တော့ဖြင့်ဒကာကျွယ်တို့ဒကာတိတ်တို့တော့ကွာချမ်းနေပြီ။အမနာကွာချမ်းနေပြီတဲ့။ဘယ်နှကြောင့်ဆရာဘုန်းကြီးကကွာချမ်းနေတယ်လို့ဒကာဓမ္မတွေပြစ်တင်ရပါလိမ့်မလို့။ဆရာပရိစ္ဆေသမုပ္ပါဒ်နားမလဲလို့ရှိရင်ဒကာဓမ္မတို့သိတဲ့အတိုင်းဒုက္ခနားမလဲတော့။ ဒုက္ခနားမလဲတဲ့ပုဂ္ဂိုလ်ကသုခကြိုက်ပါတယ်ဆိုတဲ့ဥစ္စာအလကားပြောတာပေါ့ဒုက္ခမှနားမလဲပဲနဲ့သုခကြိုက်ပါတယ်ပြောတာကတော့အလကားပြောတဲ့အရေးပဲရှင်းလင်းနေတော့ပရိစ္ဆေသမုပ္ပါဒ်နားမလဲတော့ဒုက္ခလည်းနားမလဲဒိဋ္ဌိကလည်းမပြုတ်ဒီတက်ကနိဗ္ဗာန်လိုခြင်းမြန်တယ်ဆိုတော့သူများလိုခြင်းလို့လိုခြင်းတာကိုမိဘယိုးရလိုခြင်းတာကိုဆိုတာပဲတကယ်တည်းတို့အဖြေရ ဒါအောင်ဒါပဲဖြေရတယ်နော်ဒါပြည့်ဒီဒကာကျွယ်စဉ်းစားကြည့်စားဆရာကောင်းသမားကောင်းမတွေ့ဘဲနဲ့နိဗ္ဗာန်လိုချင်တဲ့ပုဂ္ဂိုလ်များအဲအကြောင်းကျိုးမဆက်ပါဘူးဆက်သေးရဲ့အကြောင်းကျိုးမဆက်ဘဲနဲ့ဒကာဓမ္မတို့အရန်လိုချင်ပြီးဒီကလာနေတာဘယ်နဲ့ကြောင့်လိုချင်တာတော့ငွေတော့မပြောတတ်ပါဘူးပဲဖြေမှာပဲ တရားဘာဖြစ်မှထွက်เสียမရှိဘူးဆိုတာစဉ်းစားစမ်းနဲ့ကြည့်ရင်သိပါတယ်။ကောင်းပြီဒါကဘယ်ကထွက်လာတဲ့စကားတော့လို့ဒါအောင်တို့တရားသစ်တို့ကမေးလို့ရှိရင်ဖြင့်အေကိဝိသဝိထုကိုပြန်ဆက်ပါတဲ့သူမဆုံးသေးပဲကိုတဏှာဥပါဒံတဏှာမာနဒိဋ္ဌိချုပ်၍ဥပါဒံယုတ်သိမ့်တဲ့ပုဂ္ဂိုလ်ဟာ ဘယ်သွားပြီးဒီကလာဖြစ်သရုံလို့ဆိုတော့ဘုရားကဒီလိုလဲမမေးပါနဲ့ကွာမဖြစ်ဘူးတဏှာမာနဒိဋ္ဌိချုပ်၍ဥပါဒံယုတ်သိမ့်တဲ့ပုဂ္ဂိုလ်ကဘယ်များသွားဖြစ်သရုံဆိုတော့ဒီလိုလဲမမေးနဲ့မဖြစ်ဘဲနေသလားဆိုတော့ဒီလိုလဲမမေးနဲ့ကွာမဟုတ်ဘူးဖြစ်စီတယ်လဲမဖြစ်စီတယ်လဲတဏှာမာနဒိဋ္ဌိချုပ်တဲ့ပုဂ္ဂိုလ်က နောက်ဘုရားဖြစ်စီတယ်လဲမဖြစ်စီတယ်လဲလားဆိုတော့ဒီလိုလဲမရောက်ပါဘူးကွာမေးဖို့ရစကားမရှိပါဘူးကွာမဖြစ်စီတယ်လဲဖြစ်စီတယ်လဲလားလို့မေးပြန်တော့လဲဒီလိုလဲမေးဖို့ရမင်းစကားမရောက်ပါနဲ့ကွာလို့ဖြေလိုက်အဲ့ဒီအေကိဝိသပုံနာကဒါကြွယ်လက်မှန်ချတာမဟုတ်လားရှင်ဘုရားရဲ့ရှင်ဘုရားနဲ့တပည့်တော်နဲ့ပြောခဲ့တဲ့စကားတွေဟာအရင်နှောင်းကတော့ဖြင့် အဖြေနဲ့အမေးနဲ့အမနာလေးရောပြီးဒီကလာနေတော့အင်တော်ဝမ်းမြောက်ပြီးဒီကလာအမတမ်းပဲတဲ့ကြည်သားနေကြတာယခုတော့ဖြင့်တပည့်တော်ရှင်ဘုရားတဏှာဥပါဒံချုပ်တဲ့ပုဂ္ဂိုလ်ပဲသွားတဲ့လို့ဆိုတော့လည်းဒီလိုလည်းမမေးနဲ့ပဲသွားတယ်လို့ငါမဟောဘူးလို့ပြောပြန်တော့တပည့်တော်ဖြင့်ညံတုံးရွေတွေ့ဝေးတဲ့ဖြစ်သူရောက်ပါပြီလို့ဝမ်းမခံဘူးလား ညာနဲ့တုံးပါပြီတဲ့တွေ့ဝေးတဲ့ဖြစ်လေရောက်ပါပြီဆိုတော့ဘုရားကမင်းတွေ့ဝေးတာတွေ့ပါပဲကွာပရိစ္ဆေသမုပ္ပါဒ်နားမလဲဘူးကွာဟောဖြေထွက်လာ
ဘောနိဗ္ဗာန်သွားတာမဟုတ်လားတရားဓမ္မတွေ။တဏှာဥပါဒံချုပ်တဲ့ပုဂ္ဂိုလ်တရားဓမ္မတွေနားလဲဒါကဥပါဒံချုပ်ရင်ကံချုပ်ကံချုပ်ရင်ဇာတိတရာမရဏချုပ်တော့နိဗ္ဗာန်မနေဘူးလား။နိဗ္ဗာန်ပါဗျာ။အဲနိဗ္ဗာန်ကိုသူသဘောကျတယ်ရဲ့လား။ကျတယ်ဗျာ။ဒါပြန်တရားဓမ္မတွေဒါပရိစ္ဆေသမုပ္ပါဒသူသဘောမကျတာနဲ့နိဗ္ဗာန်သဘောမကျလို့သူမှိုင်ွေရှာတယ်အဓိပ္ပာယ်သေသေးချာချာသ
ပရိစ္ဆေသမုပ္ပါဒ်ဆိုတာလည်းခန္ဓာရဲခန္ဓာကိုဆိုတာနော်ပရိစ္ဆေသမုပ္ပါဒ်ဆိုတာကိုင်းတာဖြင့်ရှင်းဥစ္စာဓမ္မတွေနိဗ္ဗာန်သဘောကြဖို့အရေးကိုခန္ဓာသဘောပရိစ္ဆေသမုပ္ပါဒ်ခန္ဓာသဘောကြမှာပြီးမယ်ဆိုတော့ကြောင့်ခန္ဓာရှင်ပဲပြပါဦးမယ်ဆိုတာမှတ်ကြ။ဓမ္မတွေ ဒီကနေ့ပြီးဒီကလာမမိတော့မန္တလေးမှာရှိတဲ့အိမ်မှာဟောဒီကြီးတွေသားတွေသမီးတွေဘယ်လိုများနေပါလဲမလို့တွေးကြည့်တဲ့ခါကျတော့တွေးစိတ်ကလေးတော့ဟောအာယုံနဲ့တိုက်ပြီးတွေးစိတ်ကလေးတခုမပေါ်ဘူးလားပေါ်ပါဘူးတွေးစိတ်ကလေးပေါ်လာပြီးဒီကလာမတို့ဒါပရိစ္ဆေသမုပ္ပါဒ်စလိုက်တာပဲတွေးစိတ်ကလေးကပါပါလိမ့်စတာပဲဒီစိတ်ကစတာနော်ကောင်းပြီဒီစိတ်စပြီးတဲ့တွေးစိတ်ကလေးပေါ်ပြီးတွေးပြီးဒီ
เออดิคุชุบีนอกตะคุผิดตาเว้ยโหลติตัวတော့เบยมรุงงาตุรวายอยากจําไม่มาป่าดิครับครับเออดาเรอ่ะวิญญาณขันธ์นี้เว้ยโหลสวยก็ล้วยครับครับเอ้ยดิโหลติถ้าတော့มาดิปริศาจะซึนดาတော့ดาบวชไม่เสร็จได้บ่บวชเสร็จไม่ได้เลยရှင်ဖြင့် ဒီထဲမှာတွေ့ရစေစိတ်မချရဲဒေါသစိတ်တောကစိတ်ပရိဒေဝစိတ်ဥပါယတစိတ်တောက်ကနေပြီးဒီကလာဒါရီမသိလို့ဖြစ်တာဆိုတော့အဝိဇ္ဇာကောင်းပါဘူးမှန်ပါဗျာအဝိဇ္ဇာပါရင်သင်္ခါရကောင်းပါဘူးသင်္ခါရပါရင်နောက်ဘဝပရိဒေဝိညာဉ်ကနေရမှာလားမနေရဘူးနေရမှာအကံဖြစ်ပြီးဒီကလာနေတော့တခါတည်းတခါမတခါတည်းမတော့နှစ်ဘဝဆက်ပါမှန်ပါဗျာနှစ်ဘဝမဆက်ဘူးလား ဆက်တော့နှစ်ဘဝသာဆက်လိုက်ရတယ်ပုဂ္ဂိုလ်သတ္တဝါဆက်ကြလားဓမ္မတွေဆက်သွားတာမှန်ပါဗျာဓမ္မတွေဆက်သွားတာလို့သိတော့မှာဩဒီတဲ့ကဓမ္မတွေကိုလည်းတခါစဉ်းစားကြည့်တော့ဓမ္မတွေဆက်သွားတယ်လို့သိတယ်ဒါလဲအဲနန္ဒမတွေပဲနန္ဒမတွေဆက်သွားတာပဲဆိုတာတခါကျွေးသိလိုက်ပါလားသိလိုက်ပါဘူးဆိုရဲ့တည်းတော့ပုဂ္ဂိုလ်သတ္တဝါတခါကျွေးတခါသိတခါအုံပါလေမှန်ပါဗျာဒီလိုလဲကုသနာမှာ
มันไม่ได้เบ้มามาตั้วผู้ဆိုတော့အဖြေကိုဖြေပြန်လို့ရှိရင်လည်းသူကဥစ္စေရပဲယူသွားတော့မယ်ဒီကောင်ကသွားနေတယ်လို့ယူနေတယ်ဒီဘုံနာကသတ္တရာဒိဋ္ဌိပဲသွားတော့မယ်အဲ့တော့ဒီလိုလည်းမမင်းနဲ့ဒီလိုလည်းမဟုတ်ဘူးလို့ဖြေရပါလိမ့်မတော့ဆိုတာကိုတရားဓမ္မတွေနားလဲဘယ်လိုကြောင့်ဘယ်လိုပါလိမ့်ဒီဘုံနာကဒီပရိစ္ဆေမှုဘကိုနားမလဲ နားမလဲတော့ဟိုနိဗ္ဗာန်ဘယ်ကူနိဗ္ဗာန်ဆိုတာလေပရိစ္ဆေသမုပ္ပါဒုက္ခသစ္စာမလာတာကိုဆိုတာကိုနိဗ္ဗာန်ဆိုတာဘာလဲဒုက္ခသစ္စာအဲပရိစ္ဆေသမုပ္ပါဒုက္ခသစ္စာမရှိတာအဲ့တော့ပရိစ္ဆေသမုပ္ပါဥပါဒံချုပ်သွားတယ်ဆိုတော့ဥပါဒံချုပ်တယ်ကံမချုပ်သေးဘူးသတိဒရာမရဏအဲ့တော့ပရိစ္ဆေသမုပ္ပါဆက်သေးရဲ့လားမဆက်တော့ဆက်လိုက်ရင်ဒုက္ခဆက်တာကိုပရိစ္ဆေသမုပ္ပါ တခုလုံးကဒုက္ခသစ္စာပဲဆက်လာရင်ဘာသစ္စာလဲအဲ့ဒီဒုက္ခသစ္စာတွေနောက်ထပ်လာသေးရလားမလာပါဘူးဥပါဒံချုပ်ပြီးဒီကာလကံဒုက္ခသစ္စာလာသေးလားမလာပါဘူးဇာတိဒုက္ခသစ္စာမလာပါဘူးဒရာမရဏဒုက္ခသစ္စာမလာပါဘူးကောကပရိဒေဝဒုက္ခဒေါမနသဒုက္ခသစ္စာမလာပါဘူးအဲ့တော့ပရိစ္ဆေသမုပ္ပါဒ်ချုပ်ပြောင်းပြီးဒီကာလဒုက္ခသိမ်းတာပဲမဟုတ်လားမလာပါဘူးအဲ့တော့ဘယ်သွားလို့ပြီးတော့ဒီဟာတော်
Duka ma shi da so ra la so ra kae khat chi. Ga jwe shin mi ya. Ba ba le. Oh, duka ma shi da ko da ga tet tu da ga un nu ga tbo ja le no. Duka ma shi da tbo ja le pa ko ga duka shi da ti lo tu byo. Duka shi da ko ti lo. Duka ma shi da ko naibban be lo tu byo da. ဘာလဲလူဘာလဲတံဘာလဲပရိလိစိတ်ပြီးနိဗ္ဗာန်ဆူတောင်းနေပရိသတ်သမုပ္ပါကိုလည်းမသိဘဲနဲ့ဒုက္ခဒေသလည်းမသိဘဲနဲ့နိဗ္ဗာန်ရကြံလားရဲကျုပ်ဖြင့်အခုရအခုလိုကျန်တာပဲဆိုတာအလကားပြောတာဘယ်နဲ့ကြောင့်သူအလကားလို့ဆွဆွဲချက်ဆွဲချက်တင်ရပါလိမ့်မလဲလို့မေးလို့ရှိရင်ပရိသတ်သမုပ္ပါကိုဒုက္ခဒေသမသိဘဲနဲ့လိုချင်လို့ဘာလဲ ဘာကြ။ပရိသတ်သမုပ္ပါကိုဒုက္ခဒေသရဲ့မသိဘဲနဲ့လိုချင်တဲ့အတွက်သူ့မှာဖြင့်သူလိုချင်ပုံကားဖြင့်တကယ်ကိုပဲလိုချင်တဲ့ဥစ္စာတွေရိုးရမျှပဲအေကံဖြစ်ပါတယ်လို့ဆိုတော့မှတ်လိုက်ပါ။ကဲသိပြီချေချာစစ်တော်မှာတကယ်ကျွဲလို့တကယ်အောင်လို့တကယ်တစ်တို့ဖင်းနေတယ်လို့။ရိုးရမများများကူလည်းမများကြလား။ ဒါဖြစ်နေတာဆရာတော်သမားကောင်းရှာဆိုတာများတကအောင်ညှင်းမှုများလို့သိဘူး။ဘုရားရဲ့လည်းအခုအမလားအကျိုးအကြောင်းဆက်ပြီးပြရတဲ့ဆရာဘုရားဟောတယ်ကိုသိရှာရှာဝေပြီးပြောနိုင်တဲ့ဆရာဒါနဲ့တွေ့လို့အခုနိဗ္ဗာန်သဘောကျသွားတယ်။ဟုတ်တယ်လို့မတွေ့ရသေးတဲ့ပုဂ္ဂိုလ်တွေတော့မှာတကသစ်တို့တကအောင်တို့တကကျွဲတို့ဘယ်လိုစဉ်းစားမှုလဲ။ဘုရားရဲ့ရိုးရာနဲ့နေရှာမှာပါပဲ။ ဘယ်နဲ့ဆိုကြပါလဲ။ဒါပြန်သူဆူတောင်းတာလူလူချင်းချင်းနဲ့နဲ့ချက်ချင်းရရင်ယူမယ်မရမရမနေဘူးလုံးမယ်ဆိုတဲ့စိတ်များပြင်းပြင်းထန်ထန်နဲ့နေလိမ့်မလားမနေလိမ့်မလားတွေးစား။မနေပါဘူး။ဘယ်နည်းနဲ့မနေဘူးနော်။မနေလို့ရှိရင်ဖြင့်ဘုန်းကြီးတို့ဒကာတော်မတွေလေးနည်းနဲ့စဉ်းစားလိုက်တော့သူဟာဘယ်နည်းနဲ့မှရမှာပုဂ္ဂိုလ်မဟုတ်ပါဘူး။ ကျေကျေပါဆိုနိဗ္ဗာန်ကိုသဘောကျရင်လို့ရှိရင်ပရိစ္ဆေသဘောကပြည့်နားလည်ပြီးဒိဋ္ဌိပြုတ်မှရမယ်။မှန်ပါဗျာ။ပရိစ္ဆေသဘောကနားမလဲတဲ့ပုဂ္ဂိုလ်ကဒိဋ္ဌိရတယ်မပြုတ်။မှန်ပါဗျာ။ဒိဋ္ဌိရတယ်မပြုတ်တော့သူနိဗ္ဗာန်လိုချင်ပါလေရကြံပါလေဆိုတာဖြင့်အဟုတ်တမ်းပြောတဲ့စကားအဟုတ်တမ်းရောက်ကြိုးစားမယ်သဘော။ဒါကကျေလုံးဝမပါပါဘူး။မှန်ပါဗျာ။ ပရိစ္ဆေသမုပ္ပါဒုက္ခသစ္စာကြီးတန်းနေတာမှလွတ်မြောက်သွားတာကိုလို့မှတ်လိုက်ပြီလို့မှန်ပါဗျာပရိစ္ဆေသမုပ္ပါဒတန်းလုံးကဘာသစ္စာလဲအဲ့ဒီဒုက္ခသစ္စာကြီးပြတ်ထောက်သွားတော့ဘာသစ္စာဆိုရမလဲအင်းဒါဖြင့်ဒီကိုယ်ဒုက္ခကိုမသိဘဲနဲ့ဒုက္ခလွတ်ရာကိုလိုချင်ပါတယ်ဆိုတဲ့ပုဂ္ဂိုလ်ဟာဖြင့်တရားအောင်အလားပြောတာ ကိုယ်ဒုက္ခမှာကိုမသိဘဲနဲ့ဒုက္ခလွတ်ရာကျုပ်ဖြင့်နေခြင်းပါတယ်ဆိုတဲ့ပုဂ္ဂိုလ်ကလေမှန်ပါဗျာကိုယ်ဒုက္ခဆိုတာကကိုယ်တဏ္ဏပေါ်လေသမ ्య ပရိစ္ဆေသမုပ္ပါစဘောဘောအလဲဘောဘောဒါဘာသစ္စာလဲမသိဘဲနဲ့ကျုပ်ဖြင့်ဒုက္ခငြိမ်းတဲ့နိဗ္ဗာန်မယ်လိုချင်ပါတယ်ဆိုတာကသူက ဘုက္ခိုက်တာနဲ့နာတဲ့ဒုက္ခငြိမ်းတာပြောတယ်။ကြောက်ပေါ့လို့နာတဲ့ဒုက္ခ။ဒါပြောနေတယ်ဆိုတော့အဲ့ဒါအကျဉ်းဒုက္ခတွေပဲဒါဒုက္ခသစ္စာပါရဒုက္ခတွေပဲ။အစ္စဒုက္ခကထိုင်းနေမှတ်တဲ့ကိုတရားဓမ္မတွေထားတယ်ရှိမှာပါတဲ့ဒုက္ခ။အကြီးဆုံးဒုက္ခကဒုက္ခသစ္စာထိုင်းတဲ့ဒုက္ခကဖြစ်ပြမှာဒုက္ခသစ္စာကို။သဘောပါ။ပါမှဒုက္ခသစ္စာ။ ခန္ဓာရဖြစ်ပြီးခန္ဓာရပြည့်နေတာမှဒုက္ခသစ္စာကိုအဲဒီဥစ္စာကုသိုလ်တစ်စိတ်ဖြစ်တစ်စိတ်ပြည့်ပြီဒီပရိစ္ဆေသမုပ္ပါကြီးတယ်မတွေ့ရဘူးလားမင်းတွေ့ရတဲ့အခါကျတော့မှဩဒီဖြစ်မျိုးကဒီခန္ဓာကြီးရတယ်ဒါဝိညာဉ်နဲ့ခန္ဓာတွေထားပါတော့ဝိညာဏကစိတ်ခန္ဓာကခန္ဓာအင်းဘုရုစိတ်ဆုံးဆိုတော့တရားသစ္စာခန္ဓာဘုရုခန္ဓာတရားသစ္စာခန္ဓာဒါလည်းပြည့်နေတာဘုရုံတရားသစ္စ
ဒါအစ်စ်ပြောနေတာနော်အင်းဟိုရှေးဘက်မှာရှိတဲ့ဒီလိုက်ရနေပါလေလေဒီနိဗ္ဗာန်ကိုယနေ့ပြောတယ်လို့ပြောလို့သဘောမကျဘဲနဲ့လူကျင်ရကျင်တဲ့အသွားကဖြင့်တတန်းရှည်နေပေမဲ့လူကျင်သေးတဲ့ပုံတော့သူများပြောတာဟာဖြင့်ဒီလိုက်ရနေဝတ်နေတယ်ဘုန်းကြီးတွေဝတ်နေတယ်အင်းလူကျင်နိဗ္ဗာန်ရရင်ကြရှာလုံးလို့ပဲလို့ပြောတော့ပြောကြမှာပါဘုရားမပြောပဲပြောပါဘုရားပြောပြန်ပြညာဆိုလဲအဲထုံးစံရကျင်တာပဲဒီမှာတော့ဝင်နေသေးတယ်သေသေးသေးကျတော့ကိုယ်ခန္ဓာဒုက္ခသစ္စာကြီးကိုခဏခဏဥပဒနာဉာဏ်နဲ့ကြည့်လို့မြင်တော့မှဩဒုက္ခသစ္စာရှိပဲဒါကြီးတက်တော့မှအေးမှာပဲမှန်ပါဗျာမလားဘူးလားမှန်ပါဗျာအဲ့ဒီတော့အလုံးနဲ့မြင်တဲ့နိဗ္ဗာန်မှတကယ်ကျွေရတကယ်လူရှင်ရုံးမှန်တယ်မှန်ပါဗျာတော့ကြအလုံးနဲ့မြင်တဲ့နိဗ္ဗာန်မှပါတော့ကဲဒါဖြင့်လူချင်းယုံမှန်မမှန်တဲ့နိဗ္ဗာန်ကတမျိုးလူချင်းယုံပါနဲ့နိဗ္ဗာန်ကကဲခင်ဗျားတို့ဘယ်တွေကတော့ရှင်းမလားကဲဒါကြောင့်ကြိုးစားပြီးဥပဒနာရှုပါမှဒီပရိစ္ဆေသမုပ္ပါဖြစ်ပျက်ကြီးကိုဒကာကျွယ်တို့မြင်ကြမယ်နော်မြင်မှသာရင်ဒီဒုက္ခလွတ်ချင်တဲ့ရှိကိုဒါကြရယ်ပြင်းပြလာတဲ့ဉာဏ်တွေပေါ်လာမယ်။အဲဒီလိုပေါ်လာတော့မှတကယ်လိုချင်တဲ့သဘောရောက်ပြီးဒီကလာဟုတ်လား။သံမြင်ရလိုချင်တာတွေပျောက်ပြီးတကယ်လိုချင်တဲ့ရောက်ပြီးလိုချင်တဲ့နိဗ္ဗာန်တွေဘယတွေနဲ့ရောက်ပြီးလိုချင်လာတဲ့နိဗ္ဗာန်ကိုတခါတည်းမနေမနာကြိုးစားတော့တယ်ဆိုတာမှတ်ရမယ်။ရှင်းမလား။တရားလို့တရားဓမ္မတွေနိဗ္ဗာန်လိုချင်လို့ရှိရင်ဖြင့်ခန္ဓာကိုယ်ဖြစ်ပြက်နေတဲ့ပရိစ္ဆေသမုပ္ပါဒုက္ခသစ္စာကိုမြင်တဲ့ပုဂ္ဂိုလ်မှလိုချင်ရုံမှန်မှန်ပါဗျာသဘောပါကြမှန်ပါဗျာခန္ဓာကိုယ်ဖြစ်ပြက်ပရိစ္ဆေသမုပ္ပါကိုမြင်တဲ့ပုဂ္ဂိုလ်မှဘယ်လိုဆိုကြမှာနိဗ္ဗာန်လိုချင်ရုံမှန်မှန်ကျန်တဲ့ပုဂ္ဂိုလ်ကဖြင့်ရိုးရလိုချင်တာမှန်ကျန်တဲ့ပုဂ္ဂိုလ်ကဒါဖြင့်နိဗ္ဗာန်လိုချင်တာလဲနှမျိုးဝေဖန်လိုက်တာပေါ့တကားကြွရမှန်ပါဗျာဗုဒ္ဓဘာသာမျိုးရိုးရလိုချင်တဲ့နိဗ္ဗာန်နှမျိုးဟုတ်လားဒုက္ခကိစ္စရင်းမြင်လို့လိုချင်ရောဧကံကနှမျိုးမှန်ပါဗျာဟုတ်လားရိုးရလိုချင်မှုနှမျိုးပါပါရှင်းမင်းနော်ရိုးရလိုချင်မှုကနှမျိုးဒုက္ခမြင်ရောလိုချင်ရောဧကံကနှမျိုးသဘောပါလားအမှန်လေတရားဥစ္စာကြားဖို့ကိုပဲတကယ်အုံလွယ်ပါမလားမလွယ်ဘူးပြမလွယ်ဘူးဟင်မလွယ်ပါဘူးဆိုတော့ဒါအကွက်ကြဒါကဘုန်းကြီးကကြံဖန်ပေးတဲ့ကလားပြောတာလားဆိုတော့ခொနကပုံနာဖရာကမင်းပရိဥပါဒံချုပ်ရတဲ့ပုဂ္ဂိုလ်ဟာဘယ်သွားကြုံလို့မင်းမေးတော့ဒီလိုလည်းမမင်းနဲ့ကွာဒီလိုမမေးပါနဲ့ကွာမဖြေဘူးလေဖေ။ဒီလိုမမင်းနဲ့ကွာ။ဒီလိုမင်းပြောတဲ့စမင်းပြောတဲ့စကားဒီလိုဒီမရောက်ဘူး။ဒီလိုမမေ့ကောင်းဘူး။ဆရာဥပါရံချုပ်တဲ့ပုဂ္ဂိုလ်ကတရားဓမ္မတော့ဥပါရံဒီဥသောပြိဿသမုပ္ပါချုပ်သွားပေါ့ဗျာ။ကံပြိဿသမုပ္ပါ၊ဇာတိပြိဿသမုပ္ပါဘယ်နဲ့နေလဲ။မှန်ပါဗျာ။အဲဥပါရံချုပ်တဲ့ဘယ်သွားတော့မေးတော့ဘယ်သွားတယ်လို့မှမရှိပဲ။တရားဓမ္မတော့ဒုက္ခရတဲ့ချုပ်တာရှိတာမှန်ပါဗျာ။ဒါပြန်ပါရှိတယ်။ဒါဖြင့်နိဗ္ဗာန်ဒီကားလို့ရှင်ဘာပါလိမ့်မလဲလို့အမေးထုတ်ရင်ဖြေထွက်ပါပြီ။ဘယ်လိုများထွက်ပါလဲ။မှန်ပါဗျာ။အင်းပရိစ္ဆေသမုပ္ပါပြတ်ပြီးဒုက္ခချုပ်ပါ။မှန်ပါဗျာ။ပရိစ္ဆေသမုပ္ပါပြတ်တာပဲ။ရှင်းမလား။မှန်ပါဗျာ။ဒါဖြင့်ပရိစ္ဆေသမုပ္ပါတစ်ခုလုံးလှည့်နေတာကြီးကဘာသစ္စာ။မှန်ပါဗျာ။အင်းအဲ့ဒါကြီးကမလှည့်နိုင်တော့ဘူးတဲ့။မင်းနဲ့ဝင်ဖြားလိုက်တော့ဥပါဒဏ်ကြီးပြတ်သွားတယ်။ဥပါရံပြသွားတော့ဟိုဘက်ဗာရင်များဖြစ်ဥမှာတော့ဘာမှဖြစ်တော့ဘာမှဖြစ်တော့လို့ဘာမှမရှိတာလားမေးတော့ဒုက္ခတခုမရှိတာပဲဆန္ဒကတော့ရှိပါဘူး။အော်နိဗ္ဗာန်ဆိုတာဒုက္ခကမရှိတာဒုက္ခတက်တက်ပါလားသဘောကျကောင်းပြီဒါဖြင့်ဘုံနာကဲမင်းပရိစ္ဆေသမုပ္ပါနားလည်အောင်လို့ဥကဥပါရံထုတ်တဲ့ပုဂ္ဂိုလ်ဘယ်သွားတယ်ဆိုတာသိချင်းပရိစ္ဆေသမုပ္ပါနားလဲတဲ့ဆရာကိုမင်းသိကအောင်กว่าဒါမှဥပါရံချုပ်တဲ့ပုဂ္ဂိုလ်ဘယ်သွားတယ်ဆိုတော့မင်းသိမယ်ကဲမပြောได้ဘူးဘာဖះကလက်ကင်ထားပြောသွားတယ်ဆိုတော့ခင်ဗျားတို့ယနေ့တရားမှာရေးမိပါပြီနိဗ္ဗာန်သိခြင်းပရိစ္ဆေသမုပ္ပါကိုယ်တိုင်နားလဲရမှာနားမလဲသေးနားလဲတတ်တဲ့နားလဲတဲ့ဆရာကြီးကိုနီးယူအောင်မယ်အဲ့ဒါမှနိဗ္ဗာန်သဘောကျတယ်
ไม่จ๋าเลยครับดาเพียงอย่างตะโบจ๋าล่ะดิษาทุกคนเนี่ยดูตะโบจ๋ามาล่ะทุกคนครับดาเพียงเปล่าจ๋ามาเนี่ยเราอุ้ยจิบ่ครับไม่อุ้ยล่ะเอ๊ะดาฤติยะธรรมะนี่ก็จะตีเผอเลยสุดาบ่ล่ะบ่ล่ะครับไกลดาเพียงธรรมะพระยาทะคันกรเมจีก็ ไอ้โลษาปริศนาโมวะแม่น้ําแหละโลไม่ตวยเวราเว้ยดุญญานต้องต่อไปตวยไปแล้วไม่เปล่าล่ะไม่ตวยมาไปแล้วแม้ปริศนาโมวะมาน้ําแหละเว้ยปริศนาโมวะน้ําแหละเลยเสียแน่มาแม่ก็ไปไม่จั่นลงเนี่ยเพียงเนี่ยดาไม่ติดหูกว่าปัญญาရှိมาติดเลยครับตะบะจ๊ะบามาติดมั้ยปัญญาปัญญาရှိมาติดมั้ยเด้ดะกาจวย ปัญญาရှိสระกุกุปัญญาเนี่ยชุบเลยมาถ้ามาปริศนาสมุปบาทก็ปัดตัวเอ้ยปัดตัวတော့มาอ๋อทุกข์ใต้บ่กูไม่สนใจมุล่ะแก้ได้เนี่ยเว้ยกูน่าเนี่ยแม่งกูเพียงอกูง่าไต่ต้นได้แล้วปริศนาสมุปบาทกูแม่นน่ะแล้วเอาลูกป่ะกูแม่นน่ะมาเลยเลยชื่อปริศนาสมุปบาทน่ะเลยเสียกูไม่กัดไปดีกาล่ะชูซะรู้ชื่อเพียงแม่นนึกป่ะ ဥပါရံချုပ်တဲ့ပုဂ္ဂိုလ်ဘယ်သွားတယ်ဆိုတာသဘောကျမယ်လို့တော်လည်းမင်းနားလဲလောက်အောင်တော့ငါဥပမာတော့ပြမယ်အလုပ်တော့ပြမယ်မင်းလုပ်ယူပါဘုရားဥပမာတော့ပြမယ်ဂါရမတို့ဥပမာတော့ဖခင်ကပြလိုက်မယ်ဘုံနဲ့တူအောင်လုပ်ယူရမှာနော်နိဗ္ဗာန်ကိုဥပမာပြတော့မယ်ဆိုတဲ့ဂါရမတွေမှတ်ထားပါ เวลุเปียไล่ได้อ๋อสรุปว่าเฮาอาชีพมามีดิตะฮ้องๆตอกนี่แหละกว่าเด้จี้ซั้นจี้ซั้นเนี่ยแม้นเตชะๆญาณเนี่ยจี้ซั้นอุบมางาเปียแกตอกนี่เพียงเอ้อบามีตรงกว่าบามีตรงกว่าเลยโอ้ดาละว้าหลองเนี่ยมีเพียงเลยว้ามีสวบเว้ยแท้หลองเนี่ยมีเพียงแค่ตัว ก้องนี่กว่าอ๋อลำซาเนี่ยมีဖြင့်ลำซาเนี่ยมีဖြင့်နေတာကိုလို့မဆုံနိုင်ဘူးမင်းဖြင့်ဆွဲလောင်ချင်းမီဝါဆွဲလောင်ဝါမင်းဖြင့်ပါပဲဆိုတာမင်းမှတ်ထားပါก้องนี่กว่าတဲ့ဒါဖြင့်ဒီမီတွေကလည်းဆွဲလို့ရှင်းဖြင့်တဲ့ခင်းလက်ကုန်သွားပြီတဲ့ခင်းလက်ကုန်သွားပြီကဲဝါကုန်သွားတော့ကိုဝါမီကုန်ပါ ခင်းကုန်သွားတော့ခင်းကုန်သွားရင်ခင်းကုန်သွားရင်ခင်းမိကုန်သွားပြီတဲ့ဂိုင်းတာဖြင့်ကွာတဲ့အဲငါကမင်းပြောတဲ့အတိုင်းပဲတဲ့ဝါကြောင့်ဖြစ်တယ်မိဝါမိတဘောကြလားအဲခင်းကြောင့်ဖြစ်တယ်မိမိဝါမိနောက်ချီကြောင့်ဖြစ်တယ်မိနောက်ချင်းမိဆိုရပါပဲတဘောကြအမိုက်ကြောင့်ဖြစ်တယ်မိ အမိုက်ကုန်သွားတော့ဒီမင်းမငိမ့်ဘူးလားမငိမ့်ပါဘူးဗျာအော်ဘာဖြစ်လဲငိမ့်ပါလိမ့်အမိုက်ကုန်လို့ငိမ့်တာငိမ့်တယ်မိပဲသွားတော့လို့ဆက်မဲလို့ရှိရင်ဖြင့်မင်းပဲနဲ့ဖြေလို့ကုန်လားလို့ခင်ဗျားကမေးလိုက်နော်ဘယ်လိုမှဖြေကြမယူပြလောင်စာကုန်လောင်စာသိင်းမင်းငိမ့်နဲ့ဖြေမယ်ဘယ်လိုဖြေမလဲ ဒီမှာလဲခန္ဓာသိင်းကြီးလေသာမင်းကြီးညာနိဗ္ဗာန်ခန္ဓာသိင်းကြီးသိပါမယ်ဗျာတပည့်ကြဂိုင်းဒါဖြင့်ဒီဘက်ကဥပါဒဏ်ချုပ်တယ်ဆိုတဲ့ကဒဂရမတွေစဉ်းစားကြည့်ပါဒီဘက်ကတဏှာဥပါဒဏ်ချုပ်ပြီဆိုကြပါတော့ဒီဘက်ကဒါလေးသုံးခုကိုရောဒီဘက်ကမြန်စိတ်တဏှာဥပါဒဏ်ဒါထားလိုက်ပါတော့နော်တဏှာဥပါဒဏ်လာတော့ဒီဘက်ကကံတို့ဇာတိတို့ဇရာတို့မရဏတို့ဒီဘက်ကထားလိုက်တာပေါ့ဗ
လောင်စားလဲသိမ့်ပြီးလည်းနေဖြစ်တာဒီဒကာဓမ္မတော့နိဗ္ဗာန်မှန်ပါဗျာလောင်စားဆိုတာခန္ဓာ၅ပါးမှန်ပါဗျာတပည့်ရအဲဒနာဇာတိဆိုဒရာတို့မရဏတို့ပေါ့ဗျာလံသာသရခန္ဓာ၅ပါးပေါ့မှန်ပါဗျာတပည့်ကြလားကံလဲကံလဲသင်္ခါရခန္ဓာပဲဗျာခန္ဓာလေးရောမနေဘူးလားအဲဒါပြန်ဇာတိရောခန္ဓာ၅ပါးပဲသရဏရောဇာတိရောမရဏရောအဲ့ဒီခန္ဓာ၅ပါးဒီတော့ခြင်းနေကလဲဒီကမက်ကနေပြီးဒီကလားရှေ့ကတရားကဖြစ်ပြဲရှုတာလေးရောမက်လုပ်လိုက်တော့ဒီဘက်ကပြိဿာမှုကအဆက်တန်းလာသေးရဲ့ဟောကိလေသာမိကအရင်သိမ့်ပါဗျာဟောဒီချင်းတွေကအကုန်နောက်မပေါ်လာဘဲနဲ့သိမ့်ပါဗျာတပည့်ကြကိလေသာမိငြိမ့်ရင်ချင်းတွေအကုန်သိမ့်သွားပါဗျာမျက်မှောက်လို့ရှိရင်ဒီကိလေသာမိနဲ့ဒီချင်းနဲ့တွဲပြီးတဟုံးတောက်ပါဗျာမတောက်ဘူးလားပါဗျာဒီကိလေသာမိနဲ့ခန္ဓာချင်းနဲ့တွဲပြီးတော့တဟုံးတောက်နေဦးမယ်ဆိုတာသဘောကျအဲယခုကြည့်ပါတဲ့ခမည်းတော်မှာကြည့်ပါအတွင်းမှာကြည့်ရင်လောဘတွေဒေါသမောဟတွေမီးမနေဘူးလားအင်းခန္ဓာကြီးကဟိုပြည်ပြည်ပြည်နဲ့ဟိုထိုင်ဒီဟိုထိုင်မရဒီထိုင်မရဟိုလှုပ်လဲလှုပ်လို့မပြေဘူးဒီလှုပ်လဲလှုပ်လိုက်ရှင်နေတယ်ဆိုတော့မီးလောင်လိုက်တဲ့တဟုံးဟုံးပဲအတွင်းမိကနေထားတောက်နေတော့ခန္ဓာကြီးကဘယ်ချာရမနေဘူးလားခန္ဒီလောင်စားနေမီးတွဲနေတာဘူးတွဲနေတော့ဒကာရမတို့လားလောင်ကြံနေတွဲနေတာကြီးမြင်ရတော့အိုးသူ့ကြည့်ရတော့ဒုက္ခပဲသူ့ကြည့်ရတော့ဘယ်နဲ့လဲဒုက္ခပဲအင်းအတွန်းကမိကလိုချင်လောဘလိုချင်တဲ့လောဘဒေါသမောဟတွေကလည်းများလိုက်တာများလိုက်တဲ့ခန္ဓာကြီးကလည်းလောင်လုံးလို့ဟူပြည့်ဒီပြည့်နေမနေကြဘူးလားအင်းဒီတိုင်းပြည့်ရမောဒကနဲ့ပြည့်စပိနဲ့ပြည့်ဆိုင်ကဲနဲ့ပြည့်မပြည့်ကြဘူးအင်းဘယ်မဲ့ကြောင့်ပြည့်ပါမိလောင်လို့ပြည့်နေလားမိရပဲတဲ့မလုံးမဲတော့သူ့ဝန်နဲ့မှဒကာကျော်ဘယ်နဲ့တော့ဝဏ္ဏမှာလောဘမိဒေါသမိစ္ဆာပြိဿာမှုဘကဆက်မနေဘူးလားအဲ့ဒီမိကဘုရုလောင်နေတော့ဆိုတော့ခန္ဓာ၅ပါးလောင်နေတာပဲသဘောကျဘုရုလောင်နေတော့ခန္ဓာ၅ပါးလောင်နေတော့မြို့ရဲလူတွေကြည်တန်းတောင်းကလူမြောက်ပြေးမြောက်ပါလေတောင်းပြေးပြေးတဲ့တောင်းလျှောက်ပြေးတာမဟုတ်ဘူးလေလာပြန်ပြေးပြေးလဲလာပြန်ပြေးပြီးကြရလားပြီးပါဘူးအဘောင်းလုံးမပြီးတာတော့ဆိုတော့ဒီလည်းနေလုံးဖြစ်ဘူးဟိုကောအဲ့လမ်းနေပါတော့လားဆိုတော့နေလုံးဖြစ်မီးလောင်နေတဲ့လူဟာဟူဒီတိုင်းနေမှာပဲသဘောကျမီးလောင်နေတဲ့ပုဂ္ဂိုလ်တွေကကြွပဲနေလို့အငြင်းမနေနိုင်ဘူးတိုက်ကောင်းကောင်းတည်ထားလဲနေဖို့လားပြေးဖို့လားရှင်းပြေးဖို့လားရှင်းပြေးဖို့ပေါ့ဗျာတကယ်ကျတိုက်ကောင်းကောင်းပေါ့ခင်ဗျာနေနေ48နှစ်ကြီးတယောက်ငယ်နေဦးတဲ့နေပါရလားမပါဘူးမပါဘူးမပါဘူးသိချင်ကဲဒါပြန်ကဓမ္မတို့ဘာကြောင့်တော့လို့မေးတဲ့အခါကျတော့မိလောင်လို့ပြေးရဗျာ။ဩော်ဒီတိုက်ကသမင်းကျိုးမှာမဟုတ်ဘူး။ငိုသမင်းစားတဲ့လောဘကနေပြီးလောင်လိုက်တာတခါတော့မန်းလေးပြေးရ။မပြေးရဘူး။အဲဓမ္မလေးပြေးလို့ရှင်ကမန်းလေးရင်မဲ့အေးဆွေးဆွေးနေပါတော့မလားလို့မေးဖို့မလိုဘူးလား။အဲမိရင်ကိစ္စနဲ့ဆိုပြီးဒီကလာတိုက်တွေအိန္ဒိယတွေမတော်ခက်ကုန်ရောက်မယ်ဆိုပြီးဒီကလာအတွင်းမင်းအထအတော့တန်နဲ့ဒီပြေးတာလည်းပြန်လို့မပြေးဘူးလားပြေးလာတော့ခင်ဗျားတို့ဟာတနေ့အသက်တန်းရှိတဲ့ကာလပတ်လုံးဒီလောင်စာလည်းမသိဒီမီးလည်းမငြိမ်ဘူးဆိုရင်ဒီပြေးစားပဲတော့သိမ့်ဘူးသိနိုင်ကြရောပြင်သေးရဲ့ဩော်ဒါဖြင့်အာလုံးသောပုဂ္ဂိုလ်တို့ဟိုကလူကဒီလားဒီကလူကဟိုလားအိမ်မော်ရင်မိုင်းတွေချအခန်းထဲလူမြင်အောင်လို့မျက်ရည်ချဟောဘာဖြစ်နေတာတော့သိမိပါလားမိလောင်နေတာမိလောင်ပြီးဒီကရနေတော့မိကပဲအလုံးစလို့ဝင်နေဟာရယောက်သူပေါ်ပါခင်းကပြီးလို့အိုးအပေါ်ကခန္ဓာ၅ပါးကြီးဟာပေါ့ခင်းတဲ့မိနဲ့ခွဲလို့ရရလားဒကာကျွေခင်းတဲ့မိနဲ့ခွဲလို့မရတဲ့ဆူကြီးခင်ဗျားတို့တောင်းတာခွဲလို့မရတဲ့ဆူကြီးတောင်းတာတော့ဩော်တို့ဒီကဖြစ်မိုက်ဆက်တန်လိုက်တဲ့ဖြစ်ချင်းသင်းနဲ့မိတွဲကြီးဖြစ်ပြီးဒီကလာ30ဘုံမှာအိမ်ကြီးမရပဲနဲ့ပြေးလွှာရင်ပြေးခြင်းသို့တရားပါလေလို့တောင်းထားပါပါဒါမကြဘူးလားကြပါပါညာနဲ့စဉ်းစားကြည့်မှဒါပေါ်မယ်ပါပါညာနဲ့မစဉ်းစားသိလို့ရှိရင်ဒီတရားဟုတ်မှဟုတ်ကဲလားလို့ခင်ဗျားတို့ကတွေးချင်တွေးပါပါကိုညာနဲ့စဉ်းစားကြည့်တော့တကယ်ကျေးတရားနာနေတော့ပဲအင်းနည်းနည်းအလောင်သက်ပါပါ
เดี๋ยวนั้นนี่ลงมาแล้วก็มาแล้วเอ๊ะเดี๋ยวว่าแล้วไปไหนตัวก็เปลี่ยนท่าตอกกันมาจ้าวูล่ะเอ๊ะไอ้ยอมนอกจักนี่ก็ไม่นอกจักเลยชิมโมชุบิโมชุบิกาลาเทศาแล้วไม่ห่มเนี่ยเอ๊ะอะเมียนดีก็ไม่ให้ท่าไปตอกกันน่ะเว้ยตอกวูล่ะตอกไอ้ตอกแต่กาเจอเอ๊ะซื้อๆไอ้นี่ก็ไม่น่าชี้ๆตาๆเว้ยล่ะลูกตะไกจวยตะไกติตุไม่ชี้มาไม่อยู่ไอ้เมียลงเนี่ยสั่นปิ๊กล่ะล่ะเว้ย ဘယ်တဲ့ကြောင့်ဘုံဘုံမဲတော့လောင်းလို့ဖြစ်ရမှာပဲတပည့်ကြပါလားအဲဒီကရမတွေခင်ဗျားတို့ဒီစုဟာတော်တော်ပြည့်နေတယ်အဲ့တော့ခေါင်းငါပြောခဲ့တယ်ဒီဘက်ကသနာဥပါဒံကလည်းမီးရထားတဲ့ခန္ဓာကြီးကလည်းခန္ဓာချင်းချင်းနဲ့မီးတွဲကြည့်ဟုရတာမှန်ပါဘယ်တော့အလုံးရဆင်းရပါဘူးအရိယာမျိုးလုံးတက်ကြည့်ပါအရိယာမျိုးလုံးတက်ကြည့်ပါခင်ဗျားတို့ခန္ဓာထဲမှာ บาเล่บาเนี่ยชื่อรู้สึกมีเนี่ยลองจะไปชื่อติสสะพ้อไอ้တော့มีอ่ะตมุริยะติสสะครับตะบอดจ้ะขันธ์5บาก็ทุกข์ติสสะถ้าเป็นขันธ์5บานี้ก็ชื่อมีนี่ก็ตมุริยะติสสะกิเลสตาเตียบ่เนี่ยถ้าว่าได้ชื่อนี่တော့อ๋อด้วยตันนามาบาเนี่ยชื่อนี่ฤาชื่อนี่ล่ะมีเนี่ยเพิ่นไปสัตว์ด้วยนี่จักล่ะลูกอแก่ครับ ไงจะด้วยบล่ะครับบ่าเนี่ยบ่าด้วยอะเออริยาเนี่ยลงตัดไปจิ๋เลยแกคาจะรออ๋อดีบ่เปรอะจุบบ่มะรู้มะรู้บ่ครับมะลาไปอยู่ล่ะครับอริยาเนี่ยลงตัดจิ๋ดอกดิเออริยาเนี่ยจะรอดีดีการะมะดิสิ้นละจิ๋หอดิมีมีมีตะอริยาดิตองมะทิ้งกะจานนี่ดอกดิทิ้งนี่ท่านเนี่ยละตรุอ่ะเสร็จสุดครับดิทิ้งนี่ท่านเนี่ยละบ่า เออครูดีเทียนนี้ก็ตอกซ้อมไว้สวนหาတော့มั้ยนอกซ้อมไว้สวนหาတော့มั้ยสรุปရှင်บะลองเมียวนตามั้ยครับนี้นี้ละปกโกตังทิ้นท่านเนี่ยเด้อดะกาอ๋อวนเลยดิเจ็ดต่อเนาะมีเนี่ยเพิ่นด้วยจี้สรุปเนี่ยไอ้นี่ย่าโหดะบ่มันบ่าတော့บ่าเด้ล่ะดะกาเจอตบอดจ้ะเอ้ไอ้มาดะการะมะนี่บาเมียขึ้นนี่จ้ะตรงดีกะนี่อริยะเมียลงตัดจี้ซา ไม่หลอกเลยจ้ะอเวรหลอกน่ะอตวนก็ถ่าดอกเลยจ้ะแต่กระดูกก็เปียวๆงิ้งมาล่ะงิ้งมาเออตัวตัวแม่อาถวยงิ้งอยู่มั้ยตัวตัวอาไม่ทุโลชื่อเออแล้วดกรมะโกมีโกงิ้งมายะล่ะมาครับอเสกันงิ้งลูกยะครับได้จ้ะแม่เตียะยะเลยสออะไม่ไปลูกไม่อยากอูเปียวตบอดจ้ะ ไม่ได้ยะยะได้บอกว่าย่อให้แม่ๆอยู่တော့လို့ဆိုတော့မင်းလက်ကိရိတာသိမ်းတော့ရေးပေးလို့ရတယ်မရပါဘူးအေးဒီပြန်ဒါနာကုသိုလ်သီလကုသိုလ်တွေကတော့ပေးလို့ရတယ်မရပါဘူးသူကတော့ဖြင့်မရပါဘူးဘာပေးလို့တော့လုံးလို့ပေးတော့သူမင်းနဲ့သူထင်းနဲ့လောင်းနေတာကိုကိုယ်မက်ကသူ့ဝန်နဲ့ပေါ်နိုင်ရလားမပေါ်နိုင်ရတာမရပေးလို့မရလို့ဆိုတော့သိချင်တယ်မသိချဘူးလားအဲ့ဒါကြောင့်ခင်ဗျားတို့မိမတွေကလည်းပါလင်
ว่าล่ะว่าลําเนี่ยไม่เพียงเพิ่นมีบ่ว่าล่ะว่าลําเนี่ยไม่เพียงเพิ่นกว่าน้องชี้กุมมีกว่าสรุปมีนี่มีนี่ไม่เป็นตัวลงเลยเนาะเพิ่นน่ะสรุปเบ้มาบ่ก่อได้เพิ่นปุ๊กน่ะเผ่ตัวลงเลยเนาะเพิ่นน่ะสรุปเบ้มาบ่ก่อเอาลําซาตังนี่มีนี่น่ะเว้ยเบ้มาตัวดิเอ้ปริศนาบ่ว่าตัวจ้ะอ๋อจ๋านี่กุมไม่ใช่ดากู ลองซาตั้งนี่มีนี่น่ะนี่มีก็ไม่มีนะนี่ลองซาไม่ตั้งอยู่ดังนั้นนิพพานสรว่าบาลีนะครับนะปริศนาบอกว่านาแล้วก็กูไม่ชินน่ะแต่เอาเนี่ยมันชินกูไม่ชินดังนั้นตําแหน่งนี้ไม่ได้บอกว่าจะบ่ได้นี่จ้ะมันเลยรอดบ่กูตะกาเจ้าอ่ะมันเลยรอดบ่อยู่อ่ะนิพพานเราเลยบาลีมั้ยตะเกเลยจะนิพพานจ้ะ เอามาจังแค่ป่าเลยมั้ยสรว่ากูเค้าเนี่ยรู้ปุญญาหรือปุญญะสิบ่ฮ้อนะดานี้เนี่ยอาจารย์ชินน่ะนี่เว้ยไม่ชินน่ะเลยอ๋อแล้วเนี่ยนิพพานบ่มาไม่ใช่ล่ะสรว่าอ๋อมีเนี่ยลําดาเลยไม่ใช่ดากูยิ้งเอ้ยเนี่ยก็ไม่ใช่ยิ้งเอ้ยแต่ตัดติกันสรว่าอ๋อแล้วเนี่ยนิพพานนี่ยิ้งเอ้ยแต่บ่ก็นิพพานสรว่ากูตบอดจักนิพพานสรว่าบาบาเลย ถ้าเนี่ยเนี่ยเลยสรุปว่าเนี่ยอย่างเนี่ยบาลีมันสรุปโอ้ทีละกุมีละไส้งูเปียเส้นละกุมีละไส้งูบาเปียอ๋อดากะดากะติโตย่ําเปียดาล่ะปริศนาหมู่บาชัดดากูตบอดจักล่ะจริงๆๆดิเบิกขันธ์ 5 ผู้ล่ะเรียกขันธ์ 5 นี่ก็มีใหญ่ได้มีใหญ่ได้ขันธ์ 5นะบ่เข้าจักมีใหญ่ได้เอ้อบ่เข้าจักนั่นเพิ่นตั้วโหเพิ่นมาบ่ก้าวอยู่แต่ปุญญาเมฆเขียนยาได้ดิจนาอุปาทานชุบแต่บ่เพิ่นตั้วรู้มีတော့บ่แค่ผู้ล่ะบ่ตั้วได้นี่ล่ะรู้ไม่เปลี่ยนดิรู้แล้วไม่มีเนี่ยตั้วอีกแต่แล้วไม่ตั้วอีกแต่แล้วรู้เสร็จไม่เปลี่ยนเนาะ ดีโลนามเมรุอภิพุตบอดจักเอ้ยมาตั้วอีกแล้วตั้วอีกแล้วแล้วไม่เปลี่ยนเนาะดีโลนามหมูพระกุเพียมาอุทานาแล้วมาผิดตัดจักมาตบอดจักเอ้อโหปุญญาตุญญานต้องมีลูกสรตองเด็ดมาตองเด็ดมันตองมาเว้ยว่าแต่มันปริศนาบอกว่าแล้วน้ําแหละอู้เด้ปริศนาบอกว่าน้ําแหละเสียก็แล้วมันก็หนีไม่อู้เด้ดีโลนามนี่แหละลูกว่าดินิพพานเบยตบอดจักมาตองกว่า ตบอดจักล่ะดาเนี่ยดการะมะรู้นิพพานဆိုတာเนเน่แค่ๆเลยลูกဆိုတာตบอดจักเอมนันเต็มวินเนเน่แค่ๆเลยนิพพานเตียဆိုတဲ့ဥစ္စာတရားဓမ္မတို့ကြီးတယ်တော့ကြားဘူးလိမ့်မယ်ကိုယ်တိုင်တော့ဖြင့်ဘယ်လိုမသိဘူးအခုတော့ကြီးတယ်နဲ့ဟုတ်သေးလားဩသိပြီဗျာအခုတော့ဒီကမျက်နှာအားထုတ်လိုက်တော့ဒီကတဏှာဥပါဒံဆိုတဲ့ကိလေသာမီးတယ်ဘယ်နဲ့နေ เออมีนี่ล่ะมีนี่เนาะဒီဘက်ကခင်းနေကလာသေးလားအင်းဒါဖြင့်ခန္ဓာသိင်းနေဒီဘက်ကမင်းကြီးမင်းကြီးခန္ဓာသိင်းတာပဲလားခေါ်ဒါဖြင့်နိဗ္ဗာန်ဆိုတာဒီမင်းနဲ့တရားဓမ္မတွေခင်းနဲ့သိင်းသွားတဲ့ခါကြလို့ရှင်မင်းမရှိတဲ့နေရာ 30 ดิมันเนี่ยอาถุเตยโยคีอีเนียฐานะดียောက်อ่ะดุสุเตอินเนียยောက်อ่ะเมียมาไล่หนองเมยတော့อ๋อลองซาเตยมีนี่เนี่ยเนียตุเนียล่ะไม่สนใจมั้ยล่ะดาဖြင့်ခင်ဗျားတို့မန္တလေးပူလုံးလို့ဥမာမမေမြို့တက်နေတယ်လို့ဆိုတော့อ๋อဒါဖြင့်တရားဓမ္မတွေမန္တလေးအပူတွေအပြန်ကုန်သိပြီမင်းမျိုးအေးတဲ့နေသူဘောဗျာ ဒီမှာလည်းခင်ဗျားတို့ဒုက္ခတွေကုန်သိမ့်ပြီးဒီကာလမိတွေကုန်သိမ့်ပြီးဒီကာလဒုက္ခကြီးမိသိမ့်တဲ့နေရာကိုခင်ဗျားတို့ဤနေရာဌာနလို့မှတ်ပါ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 
ဒီတိုင်းရောက်မှသာဆိုတော့မဲ့နဲ့ဖြတ်မရောက်မှန်ပါဗျာမဲ့နဲ့မဖြတ်ရင်မှန်ပါဗျာသဘောပါလားဒါဖြင့်ဒကာရမတို့ရှင်ရင်ရှိပါတဲ့ဒုက္ခသစ္စာပဲအင်းရှင်ညာကမဟုတ်ဒီတဏှုပါရံချုပ်တာကိလေသာသိမ်းတာနောက်ခန္ဓာ၅ပါးမလာတာကဘာလဲဒုက္ခငြိမ်းတာသဘောကျဒီကဒုက္ခသစ္စာရှုတာကဟောဒီနှစ်ခုချုပ်သွားတာက นิยตัสสะဆိုတာသဘောကြအဲ့ဒီသစ္စာလဲသဘောကြမှာဩော်ဒါဖြင့်ဘုလုံနေတဲ့လူကအလုံးမှန်တက်တက်ပါလားမှန်ပါဘုရားပေါ်လာတယ်ဘုရားအဲ့မှာမှန်တဲ့အလုံးဆိုတာသက်သေးကံလုံလောက်ပါလားမှန်ပါဘုရားခဲတာဖြင့်ဒီအလုံးမှတော့ဘာနိဗ္ဗာန်ရောက်ကြောင်းရှိသေးရဲ့ရှင်းပြီနော်ဒါနိဗ္ဗာန်နဲ့ခက်ခဲတယ်ဆိုတာသဘောပါဘုရားနည်းနည်းဘုံကိုပဲဖရာကဟောတာရှိသေးတယ် ဒီပုံသားကိုပဲဆက်ဟောလိုက်မယ်။ကဲယနေ့ဒီရင်တော်ကြသူ။အာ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 ။အ